ဒီငင်းငယ်လုပ်ငန်းစဉ်ကဒီသွားနေတာဣလေလေဖြစ်နေပြီပေါ့ဒါပေမဲ့ဒီအော်တိုဘန်20ရက်နေ့ကအန်စီလေးနှစ်ပြည့်ပွဲလုပ်သွားတယ်အဲ့ဒီမှာနိုင်ငံတော်ဤတိုင်ငံပုဂ္ဂိုလ်ပြောသွားတဲ့ထဲမိကွန်းတဲမှာပေါ့လေဒီဖက်ဒရယ်မူတွေနဲ့ပတ်သက်ပြီးတော့ချပြသွားရရှိတယ်အဲ့ဒီအပေါ်မှာဆရာဘယ်လိုသုံးသပ်မိလဲဗျဟုတ်ကဲ့ဆရာပြောသလိုပေါ့နော်ကျွန်တော်တို့ငင်းချိန်ဖြစ်
ပြန်ပြီးတော့ဆုံးကြတယ်အဲ့ဒီမှာ10+10လောက်ခေါ်တယ်ကျွန်တော်တို့နိုင်ငံတော်ဖက်ကကြီးကြီးတွေနဲ့ကျွန်တော်တို့တိုင်းရင်းသားလေးနိုင်ငံတော်တိုင်းရင်းဖွဲ့စည်းတွေကကြီးကြီးတွေတွဲဆောင်ပြီးတော့တိစုနေတဲ့ပြဿနာတွေကိုဖြေရှင်းဖို့ကျွန်တော်တို့ကြိုးစားခဲ့တယ်တော်တော်အဲ့ဒီနောက်ပိုင်းကျွန်တော်တို့အရှင်မပြည့်တဲ့ပုံမှာပေါ့နော်ကျွန်တော်တို့ညီချင်းဖြစ်စင်မှာကျွန်တော်တို့ NCA စာချုပ
ตียาวินชีวิตฤทธิ์จํานวนเราบ่ลงไหนบ่อลุตบอฤทธิ์เลยจํานวนเราลงเช่นตะลงบ่ลงไหนบ่ตลอดจาเทมาจํานวนเราชูซ้ําหมู่ฤทธิ์เมียวๆเราลงเข้าบ่สรุปอะคู่อะเราจํานวนเราตายินตาเล่นในไก่ผุยชีฤทธิ์แท้เพ่กันเลยเว้ยปีเข้าได้เมลามาจํานวนเราไถ่ตีชีวิตจําปาနိုင်เข้าได้ไอ้ไถ่ตีชีวิตอ่ะหนีไปแล้วจํานวนเราสุปิ้วสวาฤทธิ์จํานวนเจนตื่นနိုင်เข้าได้สรุปไอ้ห่าโกနိုင်ငံတော်ဤတိုင်ပင်ခံပုဂ္ဂိုလ်
ကျွန်တော်တို့ငင်းချမ်းရေးဖြစ်စဉ်ကြီးကိုကျွန်တော်တို့ညှိုးလင်းချက်အများကြီးပေးတယ်လို့ပေါ့နော်သူပြောတဲ့စကားတွေကအင်တာနက်မှာအကြီးကြီးတဲ့စကားတွေပါတယ်လို့ကျွန်တော်လည်းမြင်ဖြစ်ပါတယ်အဲ့ဒီအထက်မှာသူပြောတဲ့အထက်မှာ ထောင်ကွေ့ချုပ်ဆင်နှစ်ဥမာတွတ်တော်မှာပေါ့နော်ကျွန်တော်တို့ကျင်းပခဲ့တဲ့ဖက်ဒရယ်ဆီမီနာလောက်ခေါ်တဲ့ဖက်ဒရယ်ဟိုပလေးပွဲကြီးမှာကျွန်တော်တို့တိုင်းရင်းသားတွေတောင်းစုခဲ့တဲ့တောင်းစုချက်တွေရှိတယ်အဲ့ဒီတောင်းစုချက်တွေကျွန်တော်တို့မရဘဲနဲ့စစ်တပ်ကအာဏာသိမ်းဖို့ပဲကျွန်တော်တို့ခံစားခဲ့တာပေါ့ဆိုတော့အဲ့ဒီကာလတုန်းကကျွန်တော်တောင်းစုတဲ့တောင်းစုချက်တွေနဲ့နှစ်ပတ
ဒီကြီးဟာပင်လုံစာချုပ်နဲ့အညီချုပ်ပင်လုံစာချုပ်နဲ့အညီထုတ်ပင်လုံစာချုပ်နဲ့အညီထူထောင်တဲ့အတိုင်းပြဖြစ်တဲ့အတွက်ကြောင့်ဒါစစ်မှန်တဲ့ဖက်ဒရယ်ပြည်ထောင်စုဖြစ်ရမယ်ဆိုတာကျွန်တော်တို့တောင်းဆိုခဲ့တယ်တိုင်းရင်းသားတွေကအခုနိုင်ငံတော်ရေးတံပင်ခံပုဂ္ဂိုလ်မင်းခွင်ထဲမှာဒါဒီအလင်းပြန်နေပြီးတော့ပါလာတယ်ပြီးတော့နံပါတ်1ကဖက်ဒရယ်ပြည်ထောင်စုဖြစ်ရမှာဖြစ
ဒီတော့ကျွန်တော်တို့မတောင်းလိုက်တဲ့ကိစ္စတော့မဟုတ်ဘူးထပ်ပြီးတော့ထည့်ပေးလိုက်သေးတယ်အဲ့ဒါဘာလဲဆိုတော့ပြီးထောင်စုနဲ့ပြည်နေကြမှာအာနာခွေးဝေကြီးတင်မကဘူးဘန်တာဝင်နဲ့ခွန်ဝေခွေးဝေကြီးလေးပါရမယ်ဆိုတော့သူကထပ်ပြီးတော့ပြောပြလိုက်တယ်အဲ့ဒါတော်တော်လေးကျွန်တော်တို့အနေနဲ့အားရစရာကောင်းတဲ့ချက်ဖြစ်တယ်လို့ကျွန်တော်တင်ပြချင်တယ်နောက်စတုထချက်အနေနဲ့သူတင်ပြတာဘာကုန်လဲ
ပြီးထောင်စုအဖွဲ့ဝင်ပြည်နေတွေပေါ့နော်အဲ့ဒီပြည်နေတွေကိုပူပန်ပြဋ္ဌာန်းခွင့်ပေးရမယ်
ไอ้ดิกูปั่นเป็ดทั้งกูสนิทจะเจ็ดตรงไหนผู้ด้วยตู่ตรงได้สกว่าตู่ตรงได้สกว่ากูปั่นชีคังอุปเดรุตู่ตรงเลยจันโอรุตรงนี้ละปีนี้พุ่ยชีปงชีคังอุปเดรุจันโอรุตรงเลยอันนี้ตาละตู่ดูไปเพียบไปสรุปได้ไม่ทำอะไรจริงๆเลยเช็ดไปเลยถ้าจันโอรุจะเชนุตรองสุนิตจะตรองสุเชติอันนี้ตาละเอ็ดเอาไว้พอพิลล์เลยสรุปจันโอรุตายยันตาเลยปีนปีนลงสาชกุเล่มมาจีทุกเหตุองค์ก็ปีนลงสาชกุไปงามะ ตอนนั้นดีตามยาอินีด้วยโอโชยีด้วยกูเป็นเพื่อนทางคุณเชียไหมสุดายะพี่รอไอ้ดีกูเป็นเพื่อนทางคุณเชียเด็ดเป็นเลชิจินตรงนี้แหละโอโชยีอาณาเนี่ยโอโชยีสนิบุเพื่อเต็มบาบูรุปาเลยสำหรับเป็นลงสาชกมาปาเลยเลชิจินตรงนี้ตรงสุดเลยฮะกูรู้นี่แค่ดงการองค์จันโอรุยาสิขันสาเคเลยปีนี้พุชิปงชิกาอุบลีเป็นพี่ปาเลยสำหรับดาวนั่งงานดูแทนเป็นข้างในพี่รอพี่รอจันโอรุกูพบเบรดด้วยจันโอนี่เนี่ยรอ ฉันว่าปุ๊กุยที่เอาเนี่ยอิมดามมาเจ๊ชุดเนี่ยลูกจงเจ็ดเดือนเนี่ยพี่เราโน้ตส่งตัวเช็ดดูเต็มเปียร์เลยที่อ่ะเนาะดิลูปีท้องสุดเนี่ยปีนี้อ่างนาคุยเวียยี่ยะเนาะปีท้องสุดก็ปีละอ่างนาเวียพี่ปีนี้ดูก็ปีละอ่างนาเวียพี่เจ็ดตรงเด็กอ่ะปีดูลูทุกุชิขันยามเองสุดาตุพบยาท่าเลยแต่เนี้ยเป็นเพียงดิโมกราซีกุชิขันยามเองสุดาเป็นพี่ป่าเลยปีดูลูทุกุชิขันยามเองสุดาดิโมกราซีกุชิขันยามเองลูกจันโอรุอ่านนาเลยเนี่ยเอ
ဒီမိုကရေစီစနစ်ကိုဒီတိုင်းပြည်နိုင်ငံကြီးစနစ်ဖြစ်နေကျင့်သုံးပါမယ်ဆိုတဲ့ဟာပါခဲ့ပြီးသားဖြစ်တယ်ဆိုတော့အဲ့ဒီတွေ့ဆုံကျွန်တော်20ရာထောင်ကူ၄၀ခွန်20ရာစုပြင်လုံးတုန်းကကျွန်တော်တို့ပေးထားပါမယ်ပြည်ထောင်စုဖွဲ့ဝင်တွေကိုပေးမယ်ပြည်ထောင်စုကြီးကိုဘယ်လိုဖွဲ့စည်းမယ်ဆိုတဲ့မှုချောင်းဆန်းနဲ့ကျွန်တော်တိုင်းရင်းသားခေါင်းဆောင်တွေသဘောတူထားတဲ့အပိုက်တွေကို
ဆိုတော့ဟိပတ်လေးနေမှာနိုင်ငံတော်ဤတိုင်ပင်ခံပုဂ္ဂိုလ်ကအစိုးရရဲ့မူဖြစ်တယ်ဆိုပြီးတော့တင်ပြပေးတဲ့အတွက်ကျွန်တော်တို့အနေနဲ့အထူးပဲဝန်တာတယ်လို့ကျွန်တော်ပြောချင်ပါတယ်ဟုတ်ကဲ့နောက်တစ်ခုကလေဒီဆရာပြောသွားတဲ့အတိုင်းဒီပြည်နယ်ဖွဲ့စည်းပုံနေရှိရမယ်ဆိုပြီးတော်စံစီကပြောသွားတယ်ဆိုတော့ဟောကြတယ်ပေါ့နော်အဲ့ဒါဟိုတမ်းလက်ပန်းထိပ်ပြီးစည်းဝေးတော့ဟာဒ
ဟိုရက်တန်တယ်လို့နေခွေးသွားတယ်လို့ဖြစ်သွားတယ်ဗောလေအဲ့ဒီပုံမှာဟိုအချိန်ကြီးပြောလိုက်တဲ့အချိန်ကြီးနဲ့ပုံမှာဆရာဘယ်လိုသုံးနေလဲအဲ့ဒီဟိုဘာပုံလဲခုနဆရာပြောတာ 10 တမတော်ဖက်ကဆိုရင်တဲ့ဆိုရင်ချက်ပေါ့နော်ဆိုတော့အဲ့ဒါမှကျွန်တော်မိင်ကတော့မဆိုရင်တင်ဘူးလို့ကျွန်တော်ထင်ပါတယ်ကိုပိုင်ပြတ်ထန်ခွင့်ဆိုတာဒါပြီထောင်စုအဖွဲ့ဝင်ပြည်နေများသူတို့ရဲ့နေတွင်းမှာကျင့်သုံးရမယ်ကိုပိုင်ပြတ်ထန်ခွင့်ဖြစ်တဲ့အတွက်ဒါအင်္ဂလိပ်လိုInternal Safety Termination ကျွန်တော်တို့စီကိုလာပြီးတော့စကားမပြောခင်တရားဝင်ဟိုကနေနိုင်ငံတော်ခန္ဓာတစ်ခုမှာမတင်ပြခင်ကျွန်တော်တို့အစိုးရနဲ့ကျွန်တော်တို့ဖက်မှာစက်တင်ဘာလ10ရက်နေ့တုန်းကအကြူညှိနှိုင်းတဲ့ပွဲတစ်ခုရှိပါတယ်အဲ့ဒီပွဲမှာဆိုရင်ကျွန်တော်တို့အစိုးရကုစရေးတွေတမတော်ကုစရေးတွေလေးပါပါတယ်တို့ကဒီစုပြုတ်ချက်တွေကတို့ညှိနှိုင်းနိုင်တဲ့အတိုင်းဒီမှာတင်ပြတာဖြစ်တယ်ဆိုတဲ့ဟာလေးကျွန်တော
ဒီအခုဖယ်ရယ်ဒီမြန်မာပြည်နေတဲ့လက်နက်ကင်ပြီးခါလေးကဒီဖယ်ရယ်တရားမျိုးမတိဆောင်းနိုင်လို့ဆိုတဲ့ဟာမျိုးကြီးချင်းကနေပြောကြရပါလို့အဲ့တော့ဖယ်ရယ်လက်ဆင်ကမြန်မာနိုင်ငံရဲ့အကောင်းဆုံးလို့ဘာကြောင့်ပြောနိုင်လဲအမ်နံပါတ်1ကတော့ဒီတိုင်းပြည်မှာကျွန်တော်တို့ကတိုင်းရင်းသားလူမျိုးပေါင်းစုံပူးပေါင်းနေထိုင်တဲ့တိုင်းပြည်ဖြစ်တယ်ပြီးတော့ဒီတိုင်းပြည်မှာဒီပြည်ထောင်စုထ
ปิณุสาชุกก็เลยมาจิถูกเคลียร์อภิปรายไอ้ตัวตรงที่ปีทองสุจิกูถูกทองแท้ปิณุสาชุกสุดปฏิญญาชุกผิดไปเลยไอ้จริงๆกติกูเปียวทาได้จริงๆตบโตถาได้สาชุกผิดได้ไอ้ที่สาชุกเท่มากกว่าคุณน่ะจะมาเปียวตัวบ่เนาะปิณุสาชุกไอ้นิดังกูไปจิจิไปงากูไปจิจิไปคุณนี่กูไปจิจิเจนได้ไปอารมณ์กูไปจิจิตอนที่มาเขาปิณุสาปิณุมีลาคังกาลาดุมาบ่เนาะปิณุมีลาคังกาทองกูอะไรเสกคุณนี่ เฟเวอร์และช่วยเนี่ยมาสามีเราเจ็บปากแล้วพี่เลยช่วยเนี่ยมากระชิงกุ้งเลยเนี่ยเชียงกุ้งเลยเลยแต่งเป็นจ้าเลยเชียงอาเจ็บตัวบอดูท่าจ้าเลยน้องคนนี้เนี่ยมาเชียงกุ้งเลยยาวมาเลยเชียงกุ้งเลยเนี่ยเชียงเนี่ยกระชิงเนี่ยทับอยู่ที่สิเวทันจ้าเลยแต่มาเชียงกุ้งเลยเรียบร้อยเชียงเนี่ยกระชิงตัวบอดูท่าเลยงาเช็คกุ้งเลยจะนอนรถตัวบอดูเลยตัวเชียงลุงยูเรียดูอาเจ็บตุ้งเช็คกุ้งเลยทัดเทปีบาสุโรจะนอนรถชิงกระชิงเนี
ไอ้เราก็เลยเปลี่ยนชื่อมาเลยเราจะเอาเราปีทองสุจีกับปีทองสุสนิทเนี่ยทุ่มทองเลยปีทองสุสุดแล้วอังกฤษหรือเฟเดอร์บอลเนาะสุดแล้วจะเอาเราปีทองสุสุดแล้วกูตบหัวใจเลยเราปีทองสุสนิทเนี่ยทุ่มทองเลยสุดแล้วจะเอาเราตบหัวทุ่มทองไปแบบพี่เด็กทุ่มด้วยจะเอาถ้าปีทองสุสนิทเนี่ยจะเอาเราดีใจกับตัวตัวทุ่มทองไหมพี่เราจะมาเป่าเวนเน่ได้แต่ยังเราดูมีความสุขเต็มมาแต่ดูยูทูบเสียทันใจไหมพี่เราตัวเย็นนี่ด้วยอุ้งโชยมากูเป็น
saya lang kung mukul check ubi tiang faji ba, tapi ubi tu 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 pasal pala pinjam hub nama ni lah kan dia tu. Tiap ada tiap check tu, alam jangan pinjam mesum ni. Tapi federal pihon susu ni kau tahu mesum dah, sinsin ji tu tiap kebi tapi pala. Tu tu yang di lancang pun macam tu tu ada konsum pihon itu jangan tu baru tungtak tapi pala ni yang dah pala. Tukuh tadi jangan boleh jadi federal ni yang lima lima letter kongsi tu time dah jaya boleh. Tapi ni ni jadi jangan ini ni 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 เสียไม่ได้ไม่ก็เอเวอร์นัมมากองได้ไม่คอมพิวเตอร์ว่าเราสุดอินเดียกูมาอยู่ละเลยอินเดียกูอุปมาอยู่ละอินเดียพูดสิบปุ่งชิคาอุปดีเนี่ยจันนรุทรองกูอะไรสิคุณเห็นมาพิจารณาเลยพูดสิบปุ่งชิคาอุปดีจอร์จูอัตุดูเลยพี่เด้อแล้วนึกเอ็งนักคู่สลงอ่ะบางคนเลยอัมพวังยีนองนี่พี่เขยเลยมาพี่เราเลยสุดรถทรองกูอยากตรงเซงอารมณ์ก็อังกฤษปาลิมันนั่นนี่พี่รอบาร์มาเอ็กซ์1935บาร์มาเอ็กซ์ ท่องกูยังต้องเสงาบ่มาพี่เอออุปดีเนี่ยท่องกูยังต้องเสงาอินเดียเอออุปดีสุบิโรพิจารณาเคลียร์ชีพอะไรเอริเอออุปดีนักคู่กูชี้คำบิโรท่องกูยังเลสิปันจันโนโรตันเบียพูดสิบปงชี้คำอุปดีเนี่ยอินเดียพูดสิบปงชี้คำอุปดีฮะบ่พอละรับพิดะโจจูอัตุดูพิดะสุโรเอริพูดสิบปงนักคู่สโลงเนี่ยอันที่ก้าอันนี้เช็คกับเฟดเรสนี่กูตัวอะไรสุบิเนี่ยโจจูอัตุดูพิจารณาสุนิพิดะ อินเดียมาเฟดเรสนี่เล่าเดี๋ยวสุดาดิโมคราซีอากองเราจะพีพีตัวพี่น้องในดอปีนี้ด้วยลูกเป็นคนจะพีพีตัวเดลาราพีเดสุดาเอริอินเดียเลสิจินตุนเนเรอินเดียพูดสิบปงชิคาอุปเดเนทั้งกูเลสิคุณพูดสิบปงชิคาอุปเดเรอดีกาอันนี้เช่นกันนักคุชีเนมันดีกาปีท้องสุนเนปีนี้อันนักคุยวิยาสิ่งสิ่งนี้ไม่ใช่นั่นมันนี่กาปีนี้ด้วยกูพูดสิบปงชิคาอุปเดเนเปียว ดออินเดียมาสุดโลจินเกสเมียเกสาปากีสถานเนี่ยเปียตมาเต้นนี่เลยด้วยอินเดียมาเกสเมียกันด้วยตัวที่ชาปีเนี่ยมาไปสิบปงชิคาอุปเดมิชิบสุดรออดีตด้วยจ้าอดีตปีนี้ด้วยลูมิโอชาด้วยไต้หวันด้วยลูมิโอตีด้วยอันนี้ก็ตัวด้วยกูเป็นเปียทั้งคนด้วยตองสุนหูด้วยจะเนี่ยคิดพี่ปงนี่รับพี่ได้สุดรออินเดียมาเล็กพี่ได้จะโน้ตได้ไม่มาเล็กพี่ได้อินเดียมาอาสามมาชีเร่นากาเลนมาชีเร่มิโซรัมมาชีเร่ กูบางคนเลยกูเป็นเพื่อนท่านคนโดยใจกูเห็นเลยแต่ในการดูแลมีอาชีพในที่สิ่งเลยจะโน้ตได้เป็นมาเลยในที่สิ่งเลยไอ้ที่นักคู่สลงเนี่ยส่งเช็คกับดูดูไปพี่เด้อถ้าบาลีสุดกูเป็นเพื่อนท่านคนในปีนี้คุยสิบปีเขาไม่ได้พี่บาลีเกี่ยวด้าจะโน้ตว่าสิมันโดเฟดปีทองสุดเสมอเลยจะโน้ตเปลี่ยวเลยดวงสันสุจิอะไรสิมันโดเฟดสิเปลี่ยวเลยเฟดสิสุดมีมีอาชีพไอ้ที่เทมาสิมันโดไม่สิมันโดตุยองปีทองสุดเนี่ย สิมันโดปีทองสัวกว่าชาเช็คกับบาลีสโรสิมันโดปีทองสุสินิมันนั่นหมายถึงกูเป็นเพื่อนท่านคนชี้เนี่ยปีนี้ดูกูเป็นเพื่อนท่านคนปีเนี่ยนั่นหมายถึง
ပြည်နယ်ဖွဲ့စည်းပုံချိခံပရိသတ်တွေအဲ့ဒါအဓိကကြီးကြီးဆုံးပဲဖြစ်တယ်ထို့အတွက်ကြောင့်ဖက်ဒရယ်နိုင်ငံကိုကျင့်သုံးတဲ့တခြားတိုင်းပြည်တွေနဲ့နိုင်ငံတွေမှာခွဲထွေးရေးကိုအခြေခံပြီးတော့လှုပ်ရှားလာတဲ့လက်နက်ကင်ထုတ်လိုက်ရှုတော်မရှိဘူးအမေရိကန်မှာပြည်တွင်းရှိဖြစ်တဲ့ဆိုပေမဲ့ဒါဖက်ဒရယ်စနစ်နဲ့မဆိုင်ဘူးကျွန်းစနစ်နဲ့ပတ်သက်တယ်ဆိုတော့အမေရိကန်မှာဟ
ဟိုအင်မတန်မှတူးတက်တဲ့တိုင်းပြည်လို့ခေါ်တယ်ကနေဒါလိုတိုင်းပြည်မှာတော့ပေါ့ပြည်နယ်ဖွဲ့စည်းပုံချီခံဥပဒေတို့ကူပိုင်ပြတ်ထန်းခွင့်တော့ကိုအာမခံချက်မရှိတဲ့ခါကျတော့ကနေဒါမှာတော့ကွေဘက်ပြတ်မှာရှိတယ်ဆိုတော့ဟိုဘာခေါ်မလဲအားလုံးပြန်ခြုံပြီးတော့ကြည့်မယ်ဆိုရင် ဖက်ဒရယ်စနစ်တိုင်းမှာပြည်တွင်းရှိရှိတယ်လင်းနေကိုင်ပြေးပေးခါတွေ့ရှိတယ်အကြီးနဲ့တေးပေးကွာတယ်အဲ့ဒီတွေ့ဆုံကျွန်တော်တို့အနေနဲ့တကယ်ရှိရှိတည်တံ့ခိုင်မြဲတဲ့ငင်းချမ်းရင်ဘူးတိစောက်ချင်တယ်ဆိုရင်ဖက်ဒရယ်စနစ်အရာတော်မယ်ဆိုရင်အခု ဒီမြန်မာပြည်မှာဖက်ဒရယ်လို့ပြောတဲ့အခါမှာတချို့ကကြတော့ကွန်ဖက်ဒရေးရှင်းပုံစံမျိုးပြောနေရတယ်လည်းရှိတယ်ပေါ့လေကျွန်တော်တို့ဒီ MC ထိုးတာတဲ့အဖွဲ့တွေကြတော့ဖက်ဒရယ်လက်စင်ကိုသွားတယ်ပေါ့လေတချို့ကကြတော့ကွန်ဖက်ဒရေးရှင်းလမ်းမျိုးပြောဖက်ဒရယ်လမ်းမျိုးသူစစ်တဲ့သူအစိုးရနဲ့သူ့ဘာသာသူနေကျင်တဲ့ပုံစံမျိုးရှိတဲ့အုပ်စုအရတဲ့သူရှိတယ်အဲ့တော့ဘလို့ပုံစံမျိုးညှိန
Namely, Confederation go, no soon gentong head at time be America be tonsu. Lulla ye are the throw a trunk on the apple say Chamoya. Pure Confederation the Dwale. Say he low Dwale. And he say he low alarm, back home as well. Aruma, Tamara located at Thomas Jefferson of Purashi. Did I do a mess, eh? Naru a sushi muaro. Tainet, juchi the loop here. Mokaimana in Buddha. Aidrazon, Confederation and Navy or Lessi, Kuchin Tonade, a Puisi Ponchika, Obedi, Uzi Shwepiatanda, the Tonkunera, Kunea, and Sisi Kunipo. Eddie Tigar of Confederation Picare, Tonkuna Sisi Kunea, and Sabiro, Geneti Federal Pitore. So Federal Pitore Kajor, the Roar, Ting in Nora the Bossi. Dimagino to Kusim Piacena Valesro, Federal Senior Confederation, Guachachapo. Confederation ma be tonsu ma pussy bunchy can be machine. Be new to my machine. Number three, be tonsu ma be tonsu tamarongsi. Be new to my betasine. Erekajaro, the dole woo, alum sushi busuramu. That my federal snip my jaro, be tonsu male, nangando pussy bunchy can be machine. Be new malaysia. Dabeme, Pinema, Nangan, Pine Pussy Ponchika, Upde, Chide, Subeme, Piton Supesi Ponchika, Upde, Pine Pussy Ponchika, Upde, Sanchin Guerre Musila is me. Matuni Mudre Sila is me. I do a leonet, Piton Supa Pinico Tomuya Mapita, Piton Supa Pinico Tomuya. At a number ten. Number Nega, General Federal Cinema Major, Piton Sumave, Nangan Dotu Kulungu Kakwe, Piton Sutamoroso Rashid. Pinema, Pituja Lulu, the Chatham Romshi. So Era Guachamu Pit. So General Ne Confederation Topu Suraro, Genome Maro, the Gabu Mulu, Wulu Genome Mari, Federal Snipe, General Dandy, the Bonson Pitelo Genome, Limited. Number Nicuna Siapione, the Chuaro, Federal Limho Confederation Limho. Edaro, the Chupionera, General Jarawano, the Roa Dio. ကိုနမူနာယူတဲ့သဘောရှိတယ်အဲ့ဒီတရုတ်ကနမူနာယူတဲ့ဆိုတဲ့နေရာမှာတရုတ်မှာဥပမာဖြင့် one country two system အဲ့ဒါသူတို့ကျင့်သုံးတယ်ဟောင်ကောင်နဲ့မကောက်ဘူးเนาะသူတို့အမှန်စင်စစ်ဟောင်ကောင်နဲ့မကောက်ဘူးဟာ substrate လို့ဖြစ်နေတယ် substrate လို့ဖြစ်တယ် substrate မှာတော်မှအမှန်စင်စစ်က substrate ရဲ့အထူးဆန်းမှုကကြံတဲ့ကဏ္ဍမှာသူတို့ဟာ ਨੇ သူတို့အားလုံးလုပ်ပိုင်ခွင့်ရှိတယ်နိုင်ငံတော်ကကွေးရင်းနဲ့နိ
ทุกด้วยจองจํานวนเดียวเทียเอเมนจํานวนนิกุงชอบจิไล่ราวเนาะจํานวนโดดไดบีด้วยติ้นตอสุมาเนาะบูช่องอังสันปิ้วตะลูเวพี่ทองสุสินิเนตอราก่อนสุพิเตไอ้ดิลานจองปอมาเวบูช่องอังสันเยตะวีตอสันสุจิอ่ะเลยดิลานจองจํานวนบูฉะเปยเลยด้วยจํานวนเราดากองสุลานจองผิดเลยลูกนี่ครับ